ଯେ ମୁକୁନ୍ଦ ଆଜ୍ଞା, ମୋର ପ୍ରଶ୍ନଟେ ଜାନବାର ଅଛେ ଯେ ଆପଣ ତ 10-12ଟା ଗୁରୁ କରିଛନ୍, ଶିବ ମନ୍ଦିରରେ କାଁ ହେଲା ଯେ ବ୍ରାହ୍ମଣ ମାନେ ପୂଜା ନାଇଁ କରନ୍? ଆର୍ ଗୁଟେ ମୋର ପ୍ରଶ୍ନ ଅଛେ, ପାର୍ବତୀ ତ ସଧବା, ହଁ। କିନ୍ତୁ ବିଧବା ରୂପରେ କେନ୍ ଜାଗାରେ ପୂଜା କରୁଛନ୍, ସେଟା ଟିକେ ବୁଝାବେ। ଅତି ସୁନ୍ଦର ଭାବରେ ଆଜ୍ଞା ପ୍ରଶ୍ନ ଯୋଡ଼େ ପଚରାଲେ ଯେ ମା ପାର୍ବତୀ ତ ସଧବା ଏ, ବିଧବା ରୂପରେ କେନ୍ ଜାଗାରେ ପୂଜା ପାଉଛନ୍? ଆଉ ତାଙ୍କର ନାଁ କେନ୍ ନାଁ ଅଛେ? ହଁ। ଏବଂ ଆମର ବ୍ରାହ୍ମଣ ପଣ୍ଡିତ ଆଜ୍ଞା ମାନେ ଶିବ ମହାପ୍ରଭୁକେ କାଁ ହେଲା ଯେ ପୂଜା ନାଇଁ? ହଁ, ହଁ, ମହାଦେବିଆ ମାନେ ପୂଜା କରସନ୍, ହଁ। ସେନାପତିଆ ମାନେ ବୋଲଛନ୍। ହଁ, ହଁ। ଯାହା ଜାଣିଥିବା କହେମା। ଆଚ୍ଛା, ଆଚ୍ଛା। ପୁରାଣ ଶାସ୍ତ୍ର ତ ଅଗାଧ ସମୁଦ୍ର। କିଏ ସଂଖ୍ୟା କରିପାରିବ ଆକାଶର ତାରା, କିଏ ସଂଖ୍ୟା କରିପାରିବ ବରଷାର ଧାରା? ଏଇଟା ଶାସ୍ତ୍ର ବାବୁରେ ଅଗାଧ ସମୁଦ୍ର। କେଉଁ କବି କେଉଁ ରୂପରେ ବର୍ଣ୍ଣନା କରିଛି? ହଁ। ବ୍ରହ୍ମା ତ ଆଦି ଅନ୍ତ ନାଇଁ ପାଇ, ଆମକେ ମାନକେ କିଏ ପଚରୁଛି? ତାହିଁରେ ବଡ଼ା, ତାହିଁରେ ବଡ଼ା, ପୃଥିବୀ ବଡ଼ା। ପୃଥିବୀ ବଡ଼ା ଅଛ। ଆଉ କେଡ଼େ କେଡ଼େ କଳାକାର ମାନେ ବି ମଧ୍ୟ ଅଛ। ଯାହା ଜାଣିଥିବା ତାହା କହମା। ହଁ, ହଁ। ତେଣୁକରି ସଖା, କାଣା ହେଇଛେ ଜାଣିଛ? କାଣା ଅଛେ? ସଖା ହୋ, ହଁ। ପଚାରିବା ପ୍ରଶ୍ନ ଗୋଟି କର ଶ୍ରବଣ। ଆରେ! ପଚାରିବା ପ୍ରଶ୍ନ ଗୋଟି କର ଶ୍ରବଣ। ଆଚ୍ଛା। ଶୁଣ ସନ୍ଥ ଜନ ହେ, ଶୁଣ ସନ୍ଥ ଜନ। ଆରେ! ପଚାରିବା ପ୍ରଶ୍ନ ଗୋଟି କର ଶ୍ରବଣ। ହେ ଶୁଣ ସନ୍ଥ ଜନ, ହେ ଶୁଣ ସନ୍ଥ ଜନ। ସଖା ହୋ, କାଣା ହେଇଛେ ଜାଣିଛ? ଆଗୋ ଅଷ୍ଟ ଯୋଗିନୀ ଦେଖ ସେ ନବ କାତ୍ୟାୟନୀ। ଜନମ ହୋଇଲେ ଗୋ ଚାନ୍ଦମଣି। ଆଗୋ ଅଷ୍ଟ ଯୋଗିନୀ ଦେଖ ସେ ନବ କାତ୍ୟାୟନୀ। ଜନମ ହୋଇଲେ ଗୋ ଚାନ୍ଦମଣି। ଯାହା ପୁରାଣେ ଅଛି ପ୍ରମାଣ, ଯାହା ପୁରାଣେ ଅଛି ପ୍ରମାଣ। ଶୁଣ, ଶୁଣ ହେ ସନ୍ଥ ଜନ। ଦେବ ଦେବ ମହାଦେବଙ୍କର ଗୋଟେ ସ୍ତ୍ରୀ ଯେ ପାର୍ବତୀ, କେଉଁ ନାମରେ, କେଉଁ ରୂପରେ, କେଉଁ ଜାଗାରେ ଯାଇକରି ବିଧବା ରୂପରେ ପୂଜା ପାଉଛନ୍ ବୋଇଲେ, ଆଗୋ ଉତ୍ତର ପ୍ରଦେଶରେ ଗୋ ଦୂତିକା। ଏକ ମନ୍ଦିର ଗୋ ରହିଛି ଏକା। ବର୍ତ୍ତମାନ ବି ୟୁଟ୍ୟୁବ ଯୁଗ ହେଲାନ। ୟୁଟ୍ୟୁବରେ ବି ମାରିଦେବେ, ଉତ୍ତର ପ୍ରଦେଶରେ ଗୋଟେ ଗାଁଟେ ଅଛେ, ସେ ଗାଁରେ ଗୋଟେ ମନ୍ଦିରଟେ ଅଛେ, ସେନ ମାତା ପାର୍ବତୀ ବିଧବା ରୂପରେ ପୂଜା ପାଉଛନ୍। ବିଧବା ବୋଇଲେ ନାଇଁ ହୁଏ, ତାଙ୍କର ନାଁ କେନା ଅଛେ? ଆଗୋ ଧୂମାବତୀ ବୋଲି ତାଙ୍କରି ନାମ। ବିଧବା ରୂପରେ ଅଛନ୍ତି ଜାଣ। ଆମର ଅନେକ ଯେନ୍ ଅବତାର ହେଇଛନ୍, ନବକାତ୍ୟାୟନୀ, ନବଦୁର୍ଗା, ସେ ମା ପାର୍ବତୀ ଯେ ନଅଟା ଅବତାର ଅଛନ୍, ସେ ଭିତରେ ଗୁଟେ ଅବତାର ଅଛେ ଧୂମାବତୀ, ଯେଟା କି ଧଳା ବର୍ଣ୍ଣ ବିଧବା ରୂପରେ। ଆମର ନବକାତ୍ୟାୟନୀ ଫଟୋ ମାନକେ ବି ଦେଖବ ଯେ ଗୁଟେ ଧୂମାବତୀ ଯେନ୍ଟା କି ବିଧବା ରୂପରେ ଅଛନ୍। ଆଗୋ ଧୂମାବତୀ ବୋଲି ଅଟଇ ନାମ। ବିଧବା ରୂପରେ ଅଛନ୍ତି ପୁଣ। ଯାହା ପୁରାଣେ ଅଛି ପ୍ରମାଣ, ଯାହା ପୁରାଣେ ଅଛି ପ୍ରମାଣ ହେ, ଶୁଣ ଶୁଣ ହେ ସନ୍ଥ ଜନ। ଯେ ସଖା, ଆମେ ଯେନ୍ ଦେବୀ ମାନକେ ଚଘଉଛୁ, ଧର ନଡ଼ିଆ, ସିନ୍ଦୁର, ଅନେକ ପଦାର୍ଥ ତାର ମାନେ ଭୋଗ ଦିଆ ହଉଛି। ସେନ ସେ ମା ଧୂମାବତୀକେ କାଣା ଭୋଗ ଦିଆ ହେସି ଜାନଛ? ରାଗ ଭୋଗ ଦିଆ ହେସି। ଯେନ୍ଟା କି ବରା ସିଙ୍ଗଡ଼ା, ଏନ୍ତା ରାଗ ଜିନିଷ ମାନେ ସେନ ଭୋଗ ଦିଆ ହେସି। ଆଗୋ ଯାହା ଜାଣିଲି କହିଲି ସଭାର, ଦୋଷ ନାହିଁ ଧର ହେ ସନ୍ଥ ନର। ଯାହା ଗୁରୁ କରିଲେ ରଚନ, ଯାହା ଗୁରୁ କରିଲେ ରଚନ ହେ, ଶୁଣ ଶୁଣ ହେ ସନ୍ଥ ଜନ। ଯେ ବାବୁ, ହଁ। ଇଟା କାଁ ହେଲା ଯେ ରାଣୀ ଅବସ୍ଥାରେ ପୂଜା କରୁଛନ୍ ବୋଲିକରି ପାର୍ବତୀଟା କହିଲେ। ହଁ। ଆର୍ ଆଜ୍ଞା, ଗୋଟେ ପ୍ରଶ୍ନ କରିଥିଲେ ଯେ ଆମର ବ୍ରାହ୍ମଣ ମାନେ କାଇଁ ହେଲା ଯେ ଆମର ଶିବ ମହାପ୍ରଭୁକେ ପୂଜା ନାଇଁ କର, ତାଙ୍କର ହାତେ କାଇଁ ହେଲା ଯେ ପୂଜା ନାଇଁ କର। ତେଣୁ କରି ଆହା ଶୁଣ ଶୁଣ ସନ୍ଥ ଜନ, ଆଜ୍ଞା ଦେଇ କରି ମନ। ପଚାରିବା ପ୍ରଶ୍ନ ଗୋଟି କରହ ଶ୍ରବଣ। ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଦିନେ କାଣା ହେଇଛେ ସଖା, ଆଗୋ ବ୍ରହ୍ମା ବିଷ୍ଣୁ ଶିବ ଦିନେ ଗୋ ମନେ ଚିନ୍ତା କଲେ। ବ୍ରହ୍ମା ଶିବ ଯାଇଣ ଯେ ବିଷ୍ଣୁ ଘରେ ପହଞ୍ଚିଲେ। ବ୍ରହ୍ମା ବିଷ୍ଣୁ ଯାଇ ଦେଖ ଗୋ, ହେ ବ୍ରହ୍ମା ଶିବ ଯାଇ ଦେଖ ବିଷ୍ଣୁ ଘରେ ପହଞ୍ଚିଲେ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ବ୍ରହ୍ମାଙ୍କର ପତ୍ନୀ ହେଲେ ସାବିତ୍ରୀ ଏବଂ ଶିବଙ୍କର ପତ୍ନୀ ହେଲେ ମା ପାର୍ବତୀ। ଦିନେ ଏମାନେ ଚିନ୍ତା କଲେ ଯେ ଯୋଉ ବିଷ୍ଣୁ ଘର ଆଡୁ ଟିକେ ଆମେ ବୁଲି ବୁଲା କରି ଆସବା ବୋଲିକରି ମନେ ଚିନ୍ତା କଲେ। ଆଗୋ ପହଞ୍ଚିଲେ ଯାଇ ଦେଖ ଗୋ ଗୋଳକ ଭୁବନ। ମାତା ଲକ୍ଷ୍ମୀ ଦେଖି ତାକୁ ଗୋ ଡାକିଲେ ଗୋ ଧନ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ଯେ କାଣା ହେଇଛେ? ମା ଲକ୍ଷ୍ମୀ ଏବଂ ବିଷ୍ଣୁ ମୋର ଦାଦା ମାନେ ଆସଲେ ବୋଲିକରି ତାଙ୍କୁ ଘରକେ ନେଇଗଲେ। ତାପରେ ରନ୍ଧା ବଢା କଲେ। ଆଗୋ ଅନ୍ନ ବାଢି ତିନି ଭାଇଙ୍କୁ ଆଗ ପରସିଲେ ନେଇ। ଏ ଅନ୍ନ ବାଢି ତିନି ଭାଇଙ୍କୁ ଗୋ ପରସିଲେ ନେଇ। ଖାଉ ଖାଉ ଦେଖ ଶିବ ସବୁ ଖାଇଲେ ଗୋ ତହିଁ। ଲାରେ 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 ଲା। ଜୟ ଜୟ ରାମ, ଜୟ ଜୟ ରାମ ହେ ରାଜୀବ ଲୋଚନ। ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଯେତେବେଳେ ଅନ୍ନ ବାଢି ଦେଇଛନ୍ ଯେ ଇହାଦେ ଇ କଲି ଯୁଗର କଥା କହୁଛେ, ଭାତ ଦିଟା କିଏ ଛାଡ଼ି ନା ଦେବା। ମନୁଷ୍ୟ ଯଦି ଖାଇଲା, ସବୁ ଥାଲି ଥୁଲା ପୋଛି କରି ସେ ଥାଲି ଥିରେ ପାଏନ୍ ହାତ ଧୋଇ ଦଉଛୁ। କିନ୍ତୁ ସେ ଟାଇମରେ ସିଷ୍ଟମ ଥିଲା ଯେ ଯଦି ଖାଇ ବସଲା ମାତ୍ରକେ ଯଦି ମୁଠେ ଯାହା ବି ଛାଡ଼ି ଦେଇଛନ୍, ସେତ୍କି ନ ଖାଇବା ନାରୀ ତାର ଗୋଟେ ଆଶ ଥିବା ଯେ ମୋର ମନୁଷଟା ଖାଇ ବସିଛେ, ମତେ ଭାତ ଯୁଡ଼େ ଛାଡ଼ି ଦେବା, ମୁଇଁ ତାର ଅଇଁଠାରେ ଯୁଡ଼େ ଖାଇମି ବୋଲି ଆଶଟା ଥିବା। ଏଛେନ୍ ଯେ କିଏ ନି ଖାଇବା ନ। ହେଁ? ଏଛେନ୍ କିଏ ନି ଖାଏ? ଭାଙ୍ଗ ପୁଡ଼ିଆ ଖାଉଛର, କିଏ ଖାଇବା ଗୋ? ଏବେ ତ ଥାଲି ଥି ଅଛୁଛେ ରେ ମାୟା ପୁରଷ କଟେନ। ହଁ, ଇହାଦେ କଲି ଯୁଗର କଥା ଛାଡ଼। ଯେ ସେ ସମୟରେ କାଣା ହେଇଛେ? କାଣା ହେଇଛେ? ମା ଲକ୍ଷ୍ମୀ, ସାବିତ୍ରୀ ଏବଂ ପାର୍ବତୀ ଆଶ କରିଛନ୍ ଯେ ଇ ତିନି ଭାଇ ତ ଖାଇ ବସିଛନ୍, ଏମାନେ ମୁଠେ ମୁଠେ ଛାଡ଼ି ଦେବେ ବୋଇଲେ ଆମେ ଖାଇମୁ ବୋଇଲେ। ଆମେ ଖାଇମୁ ବୋଲୁଛନ୍। ଆଗୋ ଖାଉ ଖାଉ ତିନି ଭାଇ ଗୋ କରିଲେ ଆହାର। ତାହା ଦେଖି କ୍ରୋଧ ହେଲେ, ତାହା ଦେଖି କ୍ରୋଧ ହେଲେ ଏ ମାତା ପାର୍ବତୀ ତୁମର। ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ତେଣୁକରି ପହିଲା ମା ଲକ୍ଷ୍ମୀ ବୋଇଲେ, ତମକେ ମୁଇଁ ଆଶ କରିଥିଲି ଭାତ ମୁଠେ ଛାଡ଼ିଦେବ, ଖାଇମି ବୋଲିକରି। ଯଦି ନାଇଁ ଛାଡ଼ିଦେଲ, ତାହେଲେ ଇ କଲି ଯୁଗରେ ତମକେ 12 ବର୍ଷ ପର୍ଯ୍ୟନ୍ତ ଇ ମୁଠେକର ଲାଗି ତମେ ନାଇଁ ଭାତ ଖାଇପାର, ଦରିଦ୍ର ହେଇକି ରହବ। ତାପରେ ବ୍ରହ୍ମାକେ ବୋଇଲେ, ଆଚ୍ଛା, ତମେ ଯଦି ମୁଇଁ ଆଶ କରିଥିଲି, ଆର୍ ମତେ ଛାଡ଼ି ନାଇଁ ଦେଲ, ଅପୂଜ୍ୟ ହେଇକି ରହବ ବୋଇଲେ। ତାପରେ ମା ପାର୍ବତୀ ଶିବକେ କାଁ ବୋଇଲେ ଜାଣିଛ? କାଁ ବୋଇଲେ? କ୍ରୋଧ ହେଇକରି ଅଭିଶାପ ଦେଲେ। କାଁ ବୋଇଲେ? ଯଦି ଅନ୍ନ ନାଇଁ ଦେଲେ ତମକେ ମହାପୁରୁ ବୋଲିକରି ମାନୁଛୁ, ହେଲେ ସେ ମହାପୁରୁ ତମକେ ପୂଜା ନାଇଁ କରନ ବୋଇଲେ। କେନ୍ ମହାପୁରୁ? ଆମର କଲି ଯୁଗରେ ଆମର ପଣ୍ଡିତ ଆଜ୍ଞା ମାନକେ, ବ୍ରାହ୍ମଣ ମାନକେ ମହାପୁରୁ ଜୁହାର, କାହିଁ ଯାଉଛ ମହାପୁରୁ ବୋଲଛୁ। ହଁ। କିନ୍ତୁ ତାଙ୍କର ହସ୍ତେ ସପ୍ତ ତୀର୍ଥ ରହିଛି ଯେ ଜାଣ। ପାର୍ବତୀ ଶାପରୁ ବ୍ରାହ୍ମଣ ପୂଜା ନ କରନ୍ତି ପୁଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ମା ପାର୍ବତୀ ବୋଇଲେ, ତମକୁ ଦେବଦେବ ମହାଦେବ ଆଜି ଦିନର ବ୍ରାହ୍ମଣ ମାନଙ୍କର ହାତରେ ତୁମେ ପୂଜା ନାଇଁ ପାଇପାର ବୋଇଲେ। ମା ପାର୍ବତୀଙ୍କର ଅଭିଶାପରୁ ଦେବଦେବ ମହାଦେବ ବ୍ରାହ୍ମଣ ଆଜ୍ଞା ମାନେ ପୂଜା ନାଇଁ କର।